ଯେନ୍ ମା 150 ଟଙ୍କା ପ୍ରଦାନ କରିଥିଲେ। ହଏ, ହଏ। ଆଉ ମହିମା ଧର୍ମର ଦୁଇ ତିନିଟା କଥା ପଚରିଥିଲେ। ହଁ। ବୋଇଲେ ମୁଇଁ ତ ମହିମା ଧର୍ମରେ ହେତେ ଟିକେ ମୋର୍ ଜ୍ଞାନ ନାଇନ। ହଁ। କିନ୍ତୁ ଯାହା ମୁଇଁ ଜାଣିଛେଁ, ତାହା ବୁଝେଇ କରି କହମା। ମାଙ୍କର ଚାରିଟା ପ୍ରଶ୍ନ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ତ 1 ନମ୍ବରରେ ଅଲେଖ ମହିମା କାହିଁ ହେଲା ଯେ, ଅଲେଖ ମହିମା କହିଲେ କଣ? ବୋଇଲେ ପହେଲା ତ ମୁଇଁ କିଛି କଥା ନାଇଁ ଜାଣି, ପହେଲା ଆମର ସମସ୍ତଙ୍କୁ ମୁଇଁ କ୍ଷମା ପ୍ରାର୍ଥନା କରୁଛେଁ। ବୋଇଲେ ମୋରନୁ ବହୁତ ଜ୍ଞାନ ତ ଆମର ଆଜ୍ଞା ମାନେ ଯେନ୍ ଆସିଛନ୍, ଆମର ବାପା ମାନେ, ବୟୋଜ୍ୟେଷ୍ଠ ଆମର ଭଗବାନ ମାନେ, ଯେନ୍ ମାନେ ଅଲେଖ ଧର୍ମ ନେଇଛନ୍, ତାଙ୍କୁ ମୁଇଁ ଆଗ କ୍ଷମା ପ୍ରାର୍ଥନା କରୁଛେଁ। ବୋଇଲେ ମୋର୍ ଯଦି ଭୁଲ ଯଦି ହେବା, ବୋଇଲେ ମତେ କ୍ଷମା କରିବେ। ବୋଇଲେ ଅଲେଖ ମହିମା କହିଲେ କଣ? ଅଲେଖର ଭାବାର୍ଥଟା ହଉଛି ଭଗବାନଙ୍କୁ କୌଣସି କବି ଆଜି ପର୍ଯ୍ୟନ୍ତ ଲେଖି ନାଇଁ ପାରେ। ହଁ, ହଁ। ତେଣୁ କରି କରି ତାଙ୍କର ନାମ ହେଇଥିଲା ଅଲେଖ। ସନ୍ଥ କବି ଭୀମ ଭୋଇ ତାଙ୍କର ଚାର ପାଞ୍ଚଟା ପୁରାଣ ଅଛି, ସେ ମଧ୍ୟରୁ ଶ୍ରେଷ୍ଠ ପୁରାଣ ହଉଛି ତୁଷ୍ଟି ଚିନ୍ତାମଣି। ଆଉ ଗୋଟେ ପୁରାଣ ହଉଛି ଜ୍ଞାନମାଳା। ଇ ଦୁଇଟା ପୁରାଣ ହଉଛି ଭୀମ ଭୋଇଙ୍କର ରଚନା। ବିଷ୍ଣୁ ମହାଶୟ ହେଇଥିଲେ ବଣା ଗୁମା। ହଁ, ତ ତୁଷ୍ଟି ଚିନ୍ତାମଣି। ଲାଗି ପ୍ରଭୁ ଜଗନ୍ନାଥ ଆଉ ରାମ ଦୀକ୍ଷା ନେଇଥିଲେ ମା, ଆର୍ ସେମାନେ ବି ଛାଡ଼ିଦେଲେ ହେଲା। ସେଟା ବି ନେଇ ଏତେ କଷ୍ଟ। ନେଇ ପାରଲେ। ଏଟା କମ ବଡ଼ ଦୀକ୍ଷା ନେଇଥିଲା। ବହୁତ ବଡ଼, ସବୁଠାରୁ ବଡ଼ ଦୀକ୍ଷା ହଉଛି ଅଲେଖ ମହିମା। ହଁ, ହଁ। ତ ଅଲେଖର ଭାବାର୍ଥଟା ହଉଛି ଭଗବାନଙ୍କର ଅଲେଖକୁ ଆଜି ପର୍ଯ୍ୟନ୍ତ କୌଣସି କବି ଲେଖି ନାଇଁ ପାରିଥିଲେ, ତେଣୁକରି ତାଙ୍କର ନାମ ହଉଛି ଅଲେଖ। ଅଲେଖ। 2 ନମ୍ବରରେ ସାଧୁମାନେ ବକଲ ପିନ୍ଧନ୍ତି କାହିଁକି? ଆଜ୍ଞା, ମୁଇଁ ଯାହା ଜାଣିଛି ତାହା ବୁଝେଇ କରି କହମି। ଯଦି ଟିକେ ଅଧେ ମତେ ଯଦି ଭୁଲ ହେବା ବୋଇଲେ ମତେ କ୍ଷମା କରିଦେବେ ସମସ୍ତେ। ବୋଇଲେ ଇହାଦେ ମୁଇଁ ନାଇଁ ଜାଣିଥି ଯାହା ଇହାଦେ ପୁରାଣ ପଢ଼ି କରି ଆସୁଛେଁ। ଆଉ ଇଛନ୍ ତ ଗୀତ ମାଧ୍ୟମରେ ମୁଇଁ ନାଇଁ ବୁଝିପାରେ, କଥା କଥାରେ ହିଁ ବୁଝିପାରେ। ହଁ, ହଁ। ଆମର ଧର୍ମ ଯେନ୍ଟା ଅଛି, ଆମର ସାଧାରଣ ଧର୍ମ, ସମସ୍ତଙ୍କେ ଦେଖିଲେ ବଡ଼ମା ଜୁହାର, କକା ଜୁହାର, ସମସ୍ତଙ୍କୁ ବାପା ଜୁହାର ବୋଲି କରି ଆମେ ସମ୍ମାନ ନାଇଁ କରସୁଁ, ଜୁହାର କରସୁଁ। ଅଲେଖ ଧର୍ମରେ ସେନ୍ତା ନିୟମ ନାଇଁନ। ହଁ। ଅଲେଖର ମୁଣ୍ଡିଆ ଗୁଟେ ଅଲଗା ପ୍ରକାରେ ମାରା ଯାଏସି। ହଁ। କେନ୍ତା ପ୍ରକାରେ ମାରା ଯାଏସି? ସନ୍ଧ୍ୟା କାଳରେ ସୂର୍ଯ୍ୟ ଅସ୍ତ ନେଇ ହେବାର ଆଗରୁ ଆମେ ଭୋଜନ କରସୁଁ। ଆଉ ଭୋଜନ କଲା ସମୟରେ ବାବା ମାନଙ୍କର ଭଗବାନଙ୍କୁ ଅନ୍ୟ ପ୍ରକାରେ ଦର୍ଶନ କରସନ୍। ହଁ। ତାଙ୍କର ମୁଣ୍ଡିଆ ଗୁଟେ ଅଲଗା ହେସି। ତ ବକଲ କାହିଁକି ପିନ୍ଧନ୍ତି? ଯଦି ବକଲ ଯଦି ନେଇ ପିନ୍ଧିବେ ବୋଇଲେ ବାବା ମାନେ ସେଭଳି ମୁଣ୍ଡିଆ ନେଇ ମାରି ପାରନ୍, ଯାହା ପୁରାଣ ଦି ପ୍ରମାଣ ଅଛି। ଇହାଦେ ବକଲ ଯଦି ପିନ୍ଧିବେ ବୋଇଲେ ଭଗବାନଙ୍କୁ ଦର୍ଶନ କରିବା ପାଇଁ ସୁବିଧା ହେସି। ତ ତେଣୁ କରି କରି ବକଲ ଧାରଣ କରନ୍ତି। ହଏ ଗୋ। ଯାହା ମୁଇଁ ଜାଣିଛେ ବୁଝେଇ କରି କହୁଛେ। ହଁ। ତାପରେ 3 ନମ୍ବରରେ, ଗୋଟିଏ ଗ୍ରାମରେ ଗୋଟିଏ ଦିନ କାହିଁକି ରୁହନ୍ତି? ଆମର ଦେହରେ ପାଞ୍ଚଟା ଜିନିଷକେ ଯଦି ଆମେ ତ୍ୟାଗ କରିପାରମୁ, ହଁ, ବୋଇଲେ ତ ଆମେ ବାବା କିମ୍ବା ବୈରାଗୀ ହେଇପାରମୁ। ହଏ ଗୋ। ସେ ପାଞ୍ଚଟା ଜିନିଷ: ମିଛ, ହଁ, ମାୟା, ମାୟା, ଲୋଭ, ଲୋଭ, କ୍ରୋଧ, କ୍ରୋଧ, ହିଂସା, ହିଂସା, ଆଉ ଲୋଭ। ଇ ପାଞ୍ଚଟା ଜିନିଷକେ ଯଦି ଆମେ ତ୍ୟାଗ କରିପାରମୁ ବୋଇଲେ ଭଗବାନଙ୍କର ଶରଣାଗତରେ ଯିମୁ। ହଁ, ହଁ। ତ ବାବା ମାନେ ଗୁଟେ ଗାଁରେ ଗୁଟେ ଦିନ କାଏଁ ଯେ ରହେସନ୍ ଜାଣିଛ? ଯଦି 2 ନମ୍ବର ଦିନ ଯଦି ରହବେ, ହଁ, ବୋଇଲେ କୌଣସି ସ୍ତ୍ରୀ ପୁରୁଷକେ ଦେଖିଲେ ତାଙ୍କର ଲୋଭ ହେଇଯିବା। ଲୋଭ ହେଇଯିବା। ସେଥିର୍ ଲାଗି ଗୋ ମା, ଖେଲେ କି ନି ଖେଲେ ଗୋଟେ ଦିନ ଗୋଟେ ଗାଁରେ ସାଧୁର ଲକ୍ଷଣ ହଉଛି। ଯଦି ଲୋଭ ହେଇଯିବା, ହଁ, ବୋଇଲେ ବାବା ହିଁ ଦୁସରା ଗାଁ ଉଡ଼ି ଦେଇଥିବା। ହଁ, ଧର୍ମ ନି କରି କିଛି ଲାଭ ନାଇଁ। ହଁ, ହଁ। ତେଣୁ କରି କରି ଇ ଜିନିଷ ମାନଙ୍କୁ ତ୍ୟାଗ କରିବା ପାଇଁ ନାମ ଯଜ୍ଞରେ ଅଲେଖ ମହିମାଙ୍କର ବାବା ମାନେ ଗୋଟିଏ ଦିନରେ ଗୋଟିଏ ଗାଁରେ ରହେସନ୍। ହଏ ଗୋ। ଆଉ ସକାଳ ପର୍ଯ୍ୟନ୍ତ ପାଇବା ପର୍ଯ୍ୟନ୍ତ ସେ ଗାଁକେ ପହଞ୍ଚି ଯାଇଥିସନ୍। ଆଉ କାଏଁ ଯେ ପହଞ୍ଚସନ୍ ଜାଣିଛ? କାଏଁ ଯେ? ସେ ଗାଁରେ ଜଣାସନ୍ ଯେ ପ୍ରଚାର ପ୍ରସାର କରସନ୍ ବୋଇଲେ, ହଁ, ଆଜି ତମର ଗାଁରେ ନାମ ଯଜ୍ଞ ଆରମ୍ଭ କର୍ମା ବୋଇଲେ ସକାଳ ସକାଳ ସେ ଗାଁରେ ଯାଇକରି ହାଜର ହେସନ୍। ହଁ, ହଁ। ତାପରେ 4 ନମ୍ବରରେ, ସାଧୁମାନେ କାହିଁକି ବିବାହ କରନ୍ତି ନାହିଁ? ନିଜର ବ୍ରହ୍ମକେ ଯେତେ ରଖିପାରମା, ସେତେ ଆୟୁଷ ରହବା। ଆୟୁଷ ଆମର ହେତ୍କି ବଢ଼ବା। ବୁଦ୍ଧି ହେସି। ତ ବ୍ରହ୍ମକେ ଯଦି ନେଇ ରଖମା ବୋଇଲେ ଆମର ହେତେ ବୁଦ୍ଧି ନେଇ ହେ। ହଁ। ଯଦି ଯେତେ ବ୍ରହ୍ମ କ୍ଷୟ ହେବା, ଆମର ବୁଦ୍ଧି ହେତେ ଭ୍ରଷ୍ଟ ହେବା। ତ ତେଣୁ କରି କରି ସାଧୁମାନେ ବିବାହ ନେଇ କରନ୍, ନିଜର ବ୍ରହ୍ମକେ ରକ୍ଷା କରିବା ପାଇଁ। ଆଉ ସେମାନେ ତେଣୁ କରି କରି ସାଧୁ ହେଇପାରସନ୍। ମାତ୍ର ଧର୍ମ ନେଇ କରି କର୍ମ କରୁଛେ, ମୁଇଁ ବି ଅନେକ ଧର୍ମ ନେଇଛେ, ମାତ୍ର କାଁ କରବ, କର୍ମ ନେଇ। ହଁ, କର୍ମ ହିଁ ଭଗବାନ। ହଁ, ହଁ। ହେଲା। ତ ଯାହା ମୁଇଁ ଜାଣିଥିଲି ଆପଣମାନକେ ବୁଝେଇକରି କହେଲି, ଯଦି ଭୁଲ ଥିଲେ ମତେ କ୍ଷମା କରବେ। ହଏ ଗୋ। ଆଉ ମୁଇଁ ତ ଅଲେଖ ଧର୍ମର ପାଠ ନାଇଁ ପଢ଼ବାର୍ ତ, ଯାହା ଇହାଦେ ରିସେଣ୍ଟଲି ମୁଇଁ ଦେଖିକରି ଆସିଲି, ଆଉ ଆପଣମାନକେ ବୁଝେଇ କରି। ନନୀ ଲୋ। ହେ ମୋର ମା ଗୋ। ହେ ମୋର ମା ଗୋ। ହେ ମୋର ମା ଗୋ। ହେ ମୋର ମା। ହେ ମୋର ମା ଗୋ। ହେ ମୋର ମା ଗୋ। ହେ ମୋର ମା ଗୋ। ହେ ମୋର ମା। ହେ ଜଗତ ଜନନୀ ମାଗୋ ମହିଷମର୍ଦ୍ଦିନୀ, ସିଂହ ପିଠି ବସି ଅଛୁ ତୁଇ ଗିରି ନନ୍ଦିନୀ। ଜଗତ ଜନନୀ ମାଗୋ ମହିଷମର୍ଦ୍ଦିନୀ, ସିଂହ ପିଠି ବସି ଅଛୁ ତୁଇ ଗିରି ନନ୍ଦିନୀ। ଡାକ ଶୁଣ ମାଗୋ ଜଗତର କଲ୍ୟାଣୀ। ତୋର ନାଁକେ ଧରି ମାଗୋ, ତୋର ନାଁକେ ଧରି ମାଗୋ, ଏ ତତେ କରେ ଦଉଡ଼ି। ତୋର ନାଁକେ ଧରି ମାଗୋ, ଏ ତତେ କରେ ଦଉଡ଼ି। ହୋ ବ୍ରହ୍ମାଙ୍କଠୁ ପାଇ ବର ସେ ମହିଷାସୁର, ଦେବଙ୍କର ହିତେ ମାଗୋ କଲା ଅତ୍ୟାଚାର। ଓ ସୁରାପାନ କରି ମାଗୋ ବିଭୂଷଣା ହେଲେ, ଦେବତାଙ୍କର ମାନ ରକ୍ଷା ତୁହି ମାଗୋ କର। ହେ ଗୋ ଜଗତ ଜନନୀ ମାଗୋ ମହିଷମର୍ଦ୍ଦିନୀ, ସିଂହ ପିଠି ବସି ଅଛୁ ତୁଇ ଗିରି ନନ୍ଦିନୀ। ଜଗତ ଜନନୀ ମାଗୋ ମହିଷମର୍ଦ୍ଦିନୀ, ସିଂହ ପିଠି ବସି ଅଛୁ ତୁଇ ଗିରି ନନ୍ଦିନୀ। ତୋର ନାଁକେ ଧରି ମାଗୋ, ତୋର ନାଁକେ ଧରି ମାଗୋ, ତତେ କରେ, ତୋର ନାଁକେ ଧରି ମାଗୋ, ତତେ କରେ ଦଉଡ଼ି। ବାଲିକା। ହଁ। ତିଲ ବାଲିକା। ତିଲ। ତାର ନାଁ କାଣା କହିଲା, ମୁଇଁ ଟିକେ ଭୁଲି ଗଲି। ହଁ। ହଁ, ତିଲ ହେଇଥିବା ନା। ତାର ସଙ୍ଗେ ସଙ୍ଗେ ଆମର ବ୍ୟାସ ବଛ ଆଜ୍ଞା ସମ୍ମାନ ସହିତ କିଛି ଟଙ୍କା ପ୍ରଦାନ କରିଛନ୍। କରିଛନ୍। ସେହି ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କର ସପରିବାରକୁ ଛତ୍ର ଆଡ଼ିକି ରଖିଥାନ୍ତୁ ଏକବାର। ହରି ବୋଲ। ଏଇ ଗ୍ରାମର ମଧ୍ୟ ମଙ୍ଗଳ ହଉ ଏକବାର। ହରି ହରି ବୋଲ। ନାନୀଲା। ହେ ପିଲା କହିଲେ ଯେ ମାକେ ଡାକ ଯେ ମା ଶୁନବେ ବୋଲେ। ହଁ, ହଁ। କେତେ ଆତୁର ହେଇକରି ମୁଇଁ ମାକେ ଡାକଲି। ଡାକଲ ଗୋ। ମା ତ ମୋର୍ ଡାକେ ନାଇଁ ଶୁନଲେ ଗୋ ପିଲା। ନାଇଁ ଶୁନଲେ। ମା ହେନ୍ତାଟାକେ କେବେ ବି ନାଇଁ ଶୁନନ୍। ମା ଯଦି ଶୁନବେ ବୋଇଲେ ମାକେ ଆମେ ଭକ୍ତି ମନରେ ଡାକିଲେ ଯେ ଶୁନବେ। କେନ୍ତା ପତ୍ରେ ଡାକମା? ମା ତ ସମସ୍ତଙ୍କର ମାନ ଗୋଟିଏ, ମାଙ୍କର ରୂପ ଗୋଟିଏ, କିନ୍ତୁ ସେମାନେ ଅନ୍ୟ ଅନ୍ୟ ରୂପରେ ସିନା ପୂଜା ଖାଉଛନ୍, ନାଇଁ କି ପିଲା? ମାକେ କାଁଟା ଦେଲେ ଶୁନସ ଜାନଲ? କାଣା? ମାକେ ଡାକଲେ ଛାତି ହେବାର କରସି। ତ ସେଇ ମା ଜଗତଜନନୀ, ହଁ, ଦୁର୍ଗତି ନାଶିନୀ ମା ଦୁର୍ଗା। ହଏ ଗୋ। ଇହାଦେ ତାଙ୍କ ଡାକଲାକେ ତ ନାଇଁ ଶୁନଲେ, ଆଉ ବାରେ ଡାକି ଦେଖ। ଡାକ ଗୋ। ଶୁନବେ ତ? ଶୁନବେ ଗୋ। ମାକେ ସାବୁନ ଗୋଟେ ହେଲେ ନି ଦେବୁ। ହଁ। ନେଲେ ସରଫ ଗୋଟେ ନି ଦେବୁ, ନେଲେ ଘୋଡ଼ା ଖୁଟ ଡବା ଗୋଟେ। ନାଇଁ ପିଲା, ହେ ସବୁ ମାଙ୍କର ନି ଲାଗେ। ଗୁଟେ ହଉଛି ଯେ ମନ, ଆର୍ ଗୁଟେ ହଉଛି ଯେ ଭକ୍ତି। ଆମେ ଭଗବାନକୁ ଭକ୍ତି ହିସାବରେ ଡାକମା, ହଁ, ନିଶ୍ଚିନ୍ତ ଭାବରେ ଶୁନବେ। ଶୁନବେ ଗୋ। ଡାକି ଦେଖମା ନାଇଁ ନା? ହଁ, ହଁ। ହେ ମା ସନ୍ତୋଷୀ, ହଏ, ହଏ। ସକାର ପରମ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ। ହକାରେ ପାଲୁଛୁ ଗୋ ବସି ମା, ମା ସନ୍ତୋଷୀ। ସକାର ପରମ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ। ହକାରେ ପାଲୁଛୁ ଗୋ ବସି। ମା ସନ୍ତୋଷୀ, ସକାର ପରମ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ, ହକାରେ ପାଲୁଛୁ ଗୋ ବସି, ତବ ଶ୍ରୀଚରଣେ ଶରଣ ନିମନ୍ତେ, ତବ ଶ୍ରୀଚରଣେ ଶରଣ ନିମନ୍ତେ, ଚରଣେ କରେ ପ୍ରଣତି। ମା ସନ୍ତୋଷୀ, ସକାର ପରମ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ, ହକାରେ ପାଲୁଛୁ ଗୋ। ଇ ଜନମେ ଜନମେ ମିଲୁଥାଉ ତୋ ଦରଶନ ମା, ଜନମେ ଜନମେ ମିଲୁଥାଉ ତୋ ଦରଶନ। ଷଡ଼ାକ୍ଷର ମନ୍ତ୍ର ହେଉ ଜପମାଳି, ଷଡ଼ାକ୍ଷର ମନ୍ତ୍ର ହେଉ ଜପମାଳି, ଚରଣେ କରେ ପ୍ରଣତି। ମା ସନ୍ତୋଷୀ, ସକାର ପରମ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ। ବସି, ହକାରେ ପାଲୁଛୁ ଗୋ ବସି। ନାନୀ ନା। ଇରେ ମାକେ ଯେତେ ଡାକଲେ ବି ମା ନି ଶୁନ। କାଇଁ ହେଲା ଯେ? କାଇଁ ହେଲା ନି ଶୁନ? କାଇଁ ହେଲା ଯେ? ଇଟା ହଉଛେ ନାନୀ କଲି ଯୁଗ। ହଁ, ହଁ। ସତ୍ୟ ଯୁଗରେ ଧ୍ୟାନ। ହଏ ଗୋ। ତ୍ରେତୟା ଯୁଗରେ ଯଜ୍ଞ। ଯଜ୍ଞ। ଦ୍ୱାପର ଯୁଗରେ ସେବା। ସେବା। ହେଲେ କଲି ଯୁଗେ କେବଳ ନାମ। ଦିନେ ସନ୍ଥ କବି ଭୀମ ଭୋଇ, ହଁ। ଯାହାର ପୂଜା ଉପଲକ୍ଷେ ଆମେ ଆଜି ଆସିଛୁ। ଆଇଛୁ, ଆଇଛୁ। ସନ୍ଥ କବି ଭୀମ ଭୋଇ, ହଁ। ଏବଂ କାଳିଦାସ। ହଏ ଗୋ। ଦୁଇଟା ମହାନ କବି ଥିଲେ। ହଁ, ହଁ। ତ ସନ୍ଥ କବି ଭୀମ ଭୋଇ କାଳିଦାସକୁ ପଚରାଇଛନ୍। କାଣା ପଚରାଉଛନ୍? ହଇ କି ହେ କାଳିଦାସ, ହଁ। ତମେ ଭଗବାନକେ କଲି ଯୁଗରେ ଦେଖିଛ କେ ବଏଲେ। ହଏ ଗୋ। ତ କାଳିଦାସ କାଁ ବଏଲେ? କାଣା କହଲେ? ହଁ, ମୁଇଁ ଭଗବାନକେ ଦୁଇ ନୟନେ ଦେଖିଛେଁ ବଏଲେ। ହଁ। ତ ଭୀମ ଭୋଇ ଫେର୍ ଥରେ କାଳିଦାସକୁ ପଚରାଉଛନ୍। କାଣା ପଚରାଉଛନ୍? ତମେ ଯଦି ଭଗବାନକୁ ଦେଖିଛ, ହଏ ଗୋ। ଭଗବାନ କେନ୍ତା ଦିଶନ୍ ଯେ ଟିକେ କହିପାରବ କେ? ହଁ, ହଁ। ତ କାଳିଦାସ କାଁ ବଏଲେ? କାଣା କହଲେ? ହି ଶାନ୍ତାକାରଂ ଭୁଜଙ୍ଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ, ହଁ। ମେଘବର୍ଣ୍ଣଂ ଶୁଭାଙ୍ଗଂ। ଏଇ ବିଶ୍ୱ ବ୍ରହ୍ମାଣ୍ଡରେ ଚାରିଟା ମେଘ ଅଛି। କେନ୍ କେନ୍ ମେଘ? ଆବର୍ତ୍ତକ, ହଁ। ସାବର୍ତ୍ତକ, ହଏ ଗୋ। ପୁଷ୍କର, ହଁ। ଏବଂ ଦ୍ରୋଣ। ଦ୍ରୋଣ। ଇ ଚାରିଟା ମେଘ ଚାରିଟା କଲରରେ ବର୍ଣ୍ଣିତ ହେଇଛନ୍। ବର୍ଣ୍ଣିତ ହେଇଛନ୍। ଆଉ ସେ ମଧ୍ୟରୁ ଗୁଟେ ମେଘ ଆମର ଇ ଚାନ୍ଦୁଆ ଯେନ୍ତା ନୀଳବର୍ଣ୍ଣ ନାଇଁ, ହଁ। ଦିଶୁଛି? ସେ ମେଘ ଗୁଟେ ନୀଳବର୍ଣ୍ଣ ଦିଶୁଥିସି। ହଏ ଗୋ। ତ ଆକାଶରେ ମେଘ ଯେନ୍ତା ନୀଳବର୍ଣ୍ଣ, ହଁ, ହଁ। ଭଗବାନ ବି ଠିକ ସେନ୍ତା ନୀଳବର୍ଣ୍ଣ ବୋଲିକରି କାଳିଦାସ ପ୍ରମାଣ ଦେଲେ। ତ ଭୀମ ଭୋଇ କାଁ ବୋଲିକରି ପ୍ରମାଣ ଦେଲେ? କାଣା? ଆଗୋ ରୂପରେଖ ନାହିଁ ହେ, ଶୂନ୍ୟ ଦେହି ଦେହ। ରୂପରେଖ ନାହିଁ ହେ, ଶୂନ୍ୟ ଦେହି ଦେହ। ଭଗବାନଙ୍କର ରୂପ, ରେଖ, ଚିହ୍ନ, ବର୍ଣ୍ଣ କଲି ଯୁଗରେ କିଛି ନାହିଁ। ନାହିଁ। ଆଗୋ ଶୂନ୍ୟ ମନ୍ଦିରେ ବିହାର, ଶୂନ୍ୟ ମନ୍ଦିରେ ବିହାର, ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। କଲି ଯୁଗରେ ଭଗବାନଙ୍କର ନାମ ସିବା, ହଁ। କଲି ଯୁଗରେ କାହାର ଚିହ୍ନ ବର୍ଣ୍ଣ ନାଇଁନ। ନାଇଁନ ଗୋ। ଭୀମ ଭୋଇଙ୍କୁ ଅଲେଖ ବୋଲିକରି କାଏଁ ଯେ ଭଗବାନଙ୍କର ନାମ? କାଏଁ ଯେ ଗୋ? ଆଜି ପର୍ଯ୍ୟନ୍ତ କୌଣସି କବିମାନେ ଭଗବାନଙ୍କୁ ରୂପରେଖକୁ ଲେଖି ନାଇଁ ପାରିଥିଲେ। ତାଙ୍କର ଲେଖନୀ ନାହିଁ। ତେଣୁକରି କରି ତାଙ୍କର ନାମ ହେଇଥିଲା ଅଲେଖ। ମୁଇଁ ଅଲେଖ ବାବାଜୀ ମନକେ କହେସନ୍ କେ ବଏସି। ଆମର ମାକରଚୁଆଁ ଗ୍ରାମ ନିବାସୀ ହୃଷିକେଶ ସଗରିଆ ଆଜ୍ଞା କଳାରେ ସମ୍ମାନ ରକ୍ଷା କରି କରି ଶହେ ଶହେ ଟଙ୍କା, 200 ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ ସେଇ ଅଲେଖ ମହାପ୍ରଭୁ ସଦା ସର୍ବଦା ମଙ୍ଗଳ କରନ୍ତୁ ଏକବାର। ହରି ବୋଲ। ଏଇ ଗ୍ରାମର ମଧ୍ୟ ମଙ୍ଗଳ ହଉ ଏକବାର। ହରି ବୋଲ। ତେଣୁ କରି କରି ଭଗବାନଙ୍କର ଆଶୀର୍ବାଦ ଆମେ ନେମା। ହଁ। କାଏଁ ହେଲା ଜାଣିଛ? କାଏଁ ହେଲା?